အလုံးတော်လေးစပါကျွန်တော်ရခိုင်အစီအစဉ်ကနေကြိုဆိုပါရစေဒီအစီအစဉ်ကိုနရိစရာတောင်းထာနာကနေတောင်းဆက်ပေးနေစပါရခိုင်မှာအယုံကလေရဲစိတ်မိတီရာရှိခရီကြီးရော်ဒီစာမုံတိုက်တိုက်ခဲ့ပြီလို့လီလာနေပေါ့တာလာရဲ့အချိန်အထိလေရဲစိတ်မိပြေလို့မရတဲ့လို့ဆိုပါရစေရခိုင်မှာစိုက်ကောင်စီကလန်အရီယာတီတိုးရှိတဲ့မဲ့နေရတဲ့ဒေါကရာမျိုးနေတချို့ကနေအိမ်အများပရစာဖိရှားပြီးဖို့ဖိအားပေးခံနေကြရပါတယ်ကျီရော်ခါရလာအတုံပရူနီရီမောင်ဦးပစွဲဖေလက်စာဆူဆူဝဝပြည့်စင်နေလို့တေတာခန်တီစူပေါမနာကိုထူကိုထားပရူပရနေကြရပြီဆိုရီတတော်တီအပရန်တခါစိတ်ဝင်စားဖို့ကောင်းရရခိုင်တတော်တီကိုအကျွင်အိမရခိုင်ကတောင်းဆဲပီလာဖို့ဖိုက်ပါရီရခိုင်မှာအယုံကလေရဲစိတ်မီတီရာရှိခါရီကျီရော်ဒီစာမွန်တိုက်တိုက်ခဲ့ပြီလို့လီလာနေပေါ့တာလာရီအချိန်အထိလေရဲစိတ်မီပြေလို့မရတဲ့လို့ဆိုပါရီမူခါမုန်တိုက်တိုက်ခဲမုန်ကောင်ကြောက်တော့ပုံနာကျွင်းရတိတော်မရာဦးမောဗရာမရီဘုံပောက်တော့ဘူးတိတော်နဲ့မောင်တော်စာရီမူနီတီမှာရှဲဆိုင်မိတိုက်တီနဲ့နီယအဆောင်ဝန်တီပိုလီပြစီခါရပါရီအခုဆိုကေလီလာကပြေဆိုကေလီတော့တချို့တော်တီမှာရှဲဆိုင်မိပြန်လုံမရာခဲ့တီတို့ဒေတာခဲ့တီကပြောခဲ့ပါရီလာရှိမရူထမှာရှဲဆိုင်မိတီပြေရာနီပြေဖရိုက်ကေလီတော့အယွန်ကရှဲဆိုင်မိရာခါရီကြီတော်တီမှာအခုရှိတီရှဲဆိုင်မိမရာတီရဲ့တော်နဲ့ရှဲဆိုင်နဲ့လီပဲလုကင်ရာရီလုံခဲ့တီအခါခိဖရိုက်နေကြရာရီလို့သိရပါရီကျေးဇူးမင်းမရပါတိလာလုံးလာရဲအပိကေဇာရှင်အားဟုတ်စော်လေးတူမတခုအတိကျလည်းမရှိပါလဲလူတော့တိုင်တီးပိုင်မှုတော့ပရဆောင်းပါဟောဗျာအင်ဒွန်လိုက်ဒီဝါလိုက်ဒီတော့တခုလေးဆိုင်စော်တော့မရှိပါတိအခါခေးတိတာအများကြီးပါဗျာမှတ်ရဲကျွန်တော်တို့ကရှေ့စိတ်နှက်ခါကြားကြီးအချိန်ကုန်လေးတာတာရဲမှုလုံးကြီးချက်လေးတာတာပါရဲအခုကလုံးငယ်ပိုက်ဆက်ဆိုလေးအများကြီးထိခိုက်ပါလဲမင်းဇာတိဝေရဲမင်းဇာတိနဲ့နှိုးရဲရှားပရိုးရဲ့ပိုက်မှာဆိုလေးကျွန်တော်တို့ထောင်းတိဝေရဲမတူတိခါရဲပိုက်တိရှိပါလဲရှေဆိုင်မိမရှိသီလို့ဖုံအာဖေမလုံးအစားရှိစိုးရိုးကိုဖိတာ15,500လောက်အထိပြပြီးအာဖေနေကြရရလူလေးပြောခဲ့ပါရီလာရှိအချိန်ထိရှေဆိုင်မိမရာတိရဲတော်နဲ့ထမောဟောရှာပရီနဲ့ကြောက်သားကြောက်သူဒီစာဖဲစော်မှာအခါခိဖိုက်နေကြရရလူလေးဒီသားခဲ့ဒီကပြောခဲ့ပါရီဘယ်လဲဆက်မိမရာတိကူရှေဆိုင်မိနာဘူကထမချမ်းနေပါတော့ဘယ်လာကပါထန်တီဝေရပါလေထန်တီစီတီလို့ဒါကြင်ရပါမင်းရာမိမရကျတော့အဆောင်ပြေပါမင်းခါတိတိဟိပါမင်းမိကအရင်ထုလို့ရှင်ပါတော့ကိုရခိုင်ကမုန်တိုက်တော်ကြီးတော်ဒီကိုစတောင်ပါလာတော့မှရှယ်ဆိုင်မီရာနိုင်အောင်ပရီနီရှယ်ဆိုင်ဌာနကဆောင်ရော်နေရလို့လေကြောက်တော်မို့နေရှယ်ဆိုင်အင်ဂျင်နီယာယုံကတာဝန်ရှိရလူတယောက်ကပရော်ပါရီဘရီကရီမီလာစီလီရန်နင်းကတိုက်ခဲခါရီဆိုင်ကလုန်းမူခါမုန်တိုက်အပရီမှာပုံမဲရှယ်ဆိုင်တရားဖရင်ဖူးပြနိုင်ပေါ်တော့ပရီမာဖာကနေရှယ်ဆိုင်ကျွန်းကျော်ဝင်ထဲငါရာကျော်နဲ့ရခိုင်ကဝင်ထဲ1,000ကျော်ကပူပရော်ဆောင်ရော်ခခဲ့တယ်လို့သိရပါရီအခုပိုင်ဆောင်ရော်ဘရီနောက်2လလောက်အကရာမှာစိုက်တွေမလို့အပါအဝန်မုန်တိုက်သွန်ခါရီမရူစီမရူစလုံးကမရူထရီကော်တီနဲ့အနေနာကကြည့်ရော်တချို့ကိုရှယ်ဆိုင်မီဖရင်ဖူးပြနိုင်ခါခဲ့လေတော့ဂျန်ရီကြည့်ရော်ဒီကတော့ခါအခုချိန်ထိရှယ်ဆိုင်မီမရာတီလို့သိရပါရီရခိုင်မှာစိုက်ကောင်စီကလန်အရီယာတီတိုးရှိတဲ့မဲ့နေရတဲ့ဒေါကရာမျိုးနေတချို့ကနေအိမ်အများပရစာဖိရှားပြီးဖို့ဖိအားပေးခံနေကြရပါတယ်။ရခိုင်ပြည်နယ်အမ်ရိုးနေကအန်တက်တောင်ကလန်မှာနေရတချို့ကနေအိမ်တီအနေနဲ့တဲမဲထားရလန်အရီယာပေတရာငါစေကိုကျူးကျော်ဖို့ဆိုလို့ရှိခါကဥပဒေအရအရေးယူလာဖို့ဖိုက်တယ်လို့လန်ဦးစီးဌာနကတတိပီဆိုင်ဘုတ်တီကိုဩဂတ်လဒုတိယဘက်လောက်ကထဲလို့စိုက်ထုတ်လိုက်တယ်လို့သိရပါတယ်။ယောနေရာတချို့မှာပရိခရေရဲပိုင်ကစာပနာအကူပိုင်တတိပီဆိုင်ပုတ်တီစိုက်ထုခါဆော့ဖရိုက်တေလိုဒေတာခဲတီကပြောပါရီလက်ရှိမှာတတိပီဆိုင်ပုတ်တီကိုတက်တောင်မရောအမဲနေရက်ကွဲအပါအဝန်နေရာတချို့မှာစိုက်ထုထားဆော့ဖရိုက်ပါရီအန်တက်တောင်ကလန်တချောင်းမှာကြီရော်ပေါင်းအနည်းဆုံးရှဲရွာလောက်ရှိပြီးကေယောကြီရော်ဒီကတော့ခါငရုတ်တောင်စိန်ပိုက်မွယ်လာနွမ်ကျော်တိုင်းမော်စခန်းမော်ဂေလောင်းစားရီကြီရော်ဒီဖရိုက်ခဲ့ပါရီယောရော်ဒီကနေအိမ်ဒီကိုလက်အရီယာတစ်ဖက်ခနေစင်းငါးပေနှစ်ဖက်ပေါင်းပီတရာငါးစီကနေလွယ်မရအောင်ဖိရှားပေးရဖို့လို့အမ်ရိုးနေလန်ဦးစီးဌာနအရာရှိတဲဖရိုအောင်ကပရိခရီဇူလိုင်လအစောပိုင်းကစာပနာစာထုံးညွယ်ကခဆောင်ဖိုက်တယ်လို့သိရပါရီယောနောက်ပိုင်းအခုတစ်ဖက်တတိပီဆိုင်ပုတ်တီထဲလို့စိုက်ထူလာစားလေးဖိုက်ပါရီလန်ဦးစီးဌာနအိညွယ်ကရှဲအရာယောကြီးရော်ဒီမှာရှိရလန်ဘေးတစ်ဖက်တစ်ချက်ကနေအိမ်ဒီအားလုံးကိုဖိရှားပေးရဖို့အခရင်နေဖိုင်းနေပေးကေအမ်ရိုးရက်ကွက်၃ခုကအစားအုံဒီကိုလေးဖိရှားပေးရဖို့ဖိုက်တယ်လို့ဒေတာခန်ဒီကပြောခဲ့ပါရီတန်ရီမရိုနဲ့ဂွာမရိုဂရာကကလန်တချောင်းမှာတိဆောက်ထားရလဲနေနေမိန်နဲ့မလွဲကောင်းရဆိုင်ခဲအစားအုံဒီအလုံးကိုလေးဇူလိုင်လ10ရက်နေ့နောက်ဆုံးထားပနာဖိရှားပေးဖို့ဇွဲလ20ခန်းရက်နေ့ကဂွာမရိုနေလဲဦးစီးဌာနကညွှန်ကြားခါပါသိရရခိုင်ပြည်နယ်အတွင်းစိုက်ကောင်စီကအကူပိုင်လဲအေရီယာတူရှိတဲမဲ့နေရတော့ကောင်ရုန်းနေတချို့မှာနေအိမ်အများအပြားဖိရှားပေးရနိုင်ပြီးကလူအများအပြားအိုမေအိမ်မေဖရရနိုင်ရအခရေနေကိုရောက်ရှိနိုင်ရလို့ဒေတာခန်ဒီကပြောခဲ့ပါရီဒ
ตัวรู้อากาศยังเอาสวยไปเลยที่พีซีดีซ่าราคาปองลีบรอนที่กูจาราคาเรลูปรีนีกังสีกับโรบารีตัวรู้ในงานอากาศอาทิตย์กูเลือดอันทารีอากาศยังอันนี้มันรู้เอ็ดดี้สวยไปพีซีเอสเอไปดีซ่าความรู้นี้อาทิตย์กับปองลีบรอนกูจาราคาเรลูที่ยาบารีริคาริออเกสลานาเซเดเรนีเงียตะขาเชิงเหล่ากาความรู้นี้อันเอาเพื่อคราวซีคราวกิโลเมตรอกว่าปองลีบรอนนี้แมวจวนตองเพื่อตราลีกิโลเมตรเว้นจองปองลีบรอนมาจาราคาเรลูปรีนีกองสีกางตะทองทบเรนทาวารียอนสวยไปพีซีอาศัยไปดีกราวราคาปอนลีบรองารีนีตะวาดีพีซีส่งชูในเรียบรองอลวยเอ็นรีมนารีไพรซ์เซนไพรดีลูความรู้แข่งเดียวกับโรบารียอนอับรองตัวรุ่นในเงาอากาศยิงอาสวยไปพีซีดีจาราวพวกเกย์ซานเนปเดลูเซกองสีกางตีตาแข่งดีโกกรูตองบนาอติปีกริญญาสามยูดีเลมชีเรตอกราวปอนลีบรองมารีลงเงาโลกายนิงเกตีลูทีเอเนเนเอ็นรีชีในเรียลูเล่ราคาการลูมูเรลูชานีเรียลูทีกาตองเตอร์โปรสุเกบารีริคาร์เรนทาวน์นัสเซนคูไนอดอนพิพัวริลานัสเซคราเรนีเมชลานเรนีอิบริลาคเนเรนีเนซิตุเรนีดิกาลีรักไห้ปองลีบรอนทีโกตโรนังเงออากาตายิงานีมาลูเอดิสวนไปพีซีดีจาราคาบาดินรีรามองมารีไดซามงกราวแกมบาโปรจามูดีไพรบอร์นิบริเกมองบรามานีอินดิมิโอปาลาวซาวโกเดต้าเคนดิกาสโตรนีเกปารีมองบรามรูนีมารามองมารีไดซามงกราวแกมบาโปรจามูดีไพรบอร์นิรีอดอลูนีอินดีมิโอปาลาบุซาโกซูรีมูดีชินิเกติโลรามองเมริกันเบมานีทังเกตินีอีปายชอนดิกาโปรโซเกบารีมอมบรามโรมาออเกสลาปะทะมาเบกามูกองกองโรเทนคาเรอดอกรารีกรีบริเกตเบลาอกรามามอมบากีเรกเวกาอเมริกันบอดีซารามองเมรีไดซาเรอดอกราโปรจาลาฮาซาไพบารีอังกูบายเมริกันบอโปรจานีโลเมริกันอนีนากาลูนีอินดีมาแอนดรีจาราวไนบริเกฮรีบรองโพอดอลีอะเคเคไพนิงเกราเรโลโปรเกบารีและชิมาแกมบอโปรเจ้ามงกาเดตสาวเมริกที่มามีอบาลารีบายแกมบอเทลูโปรเจ้าลาลูชิคาเกะนาวเทลูเนอินดีปาลอนในกรีชีเวลูลีติยาบารียองอปรองมอมบรามรูอีอชีตองเพมอบากีเรกเวกาพองดอนิแกมเพกูรารีซาวทารีเซเคนเตนทาติซาลีโปรเจ้าลูเจสีลารีลูติยาบารีมอมบรามรูมามอบากีเรกเวตองมกามอมบราชังวาปริโดลาเรกเวปริโดอีเรกเวชิปริโซเรกเวซารีเรกเวติมาลีแกมบอโปรเจ้านีเรลูติยาบารีมอมบรามรูมาในเซนมูราติราลูชิคาเกแกมบอโปรจาบริเกลูนีอินดีเมริกเทโกมิโอปาลาซาชินิเกเลเลชิอชินอิทียอแกมบอโปรจามงโกตาวันชิเรซอราอภเวติอะนีเนกากวยตอซินมูดีลุซองซาติมชีติงโลเลโรเคดีกาโปรโซเกบารีนีเซมรูดอไพรเตมอมบรามรูมากงซีนูติอปรองตองาซีนูติบาอซามะเตมนอเตนีเรโลโรเคดีกาโปรบารีไซเตอานาติงบริเวณนั้นราคาปรีนีนิเซมรูตคูไพรเตมองดอมรูมาตะครามรูดีกาเทกงซีนูดีอับรองตองาปะส่วนซีนูดีบาอสามะเตมรอนเตนีเรลูโรเคดีกาโปรโซเกบารีมองดอมรูมาเซเนอคริเคนซาตาวกงทีรีทเวงาปะส่วนดีซาลีซีนูดีมรอนเตนีบริเกโมคามงไดอเลวมางาปะส่วนซีนูดีซาลีอสามะเตนโทเตนลาเรลูเดต้าเคดีกานเรซราตานอทานาโกโปรบารีอกูออเกสลาอดอมองดอมรูมาซีกรีมาငါတလောက်တပိတ်တာတကောင်ကိုကျက်သိန်းလောက်အထီရောင်းနေခဲ့တယ်လို့လေးသိရပါရယ်။ယောင်ဘရောကြောပစွန်တပိတ်တာကိုအယောင်နှစ်ကခရောက်ထောင်နဲ့ခရောက်ထောင်၅ရာကရှိခရာကနေလက်ရှိမှာတော့ခါတသောင်းခရောက်ထောင်နဲ့နှစ်သောင်းအကောင်အထီပြည်ဝင်နေရတယ်လို့လေးဒေသခံတွေကပြောခဲ့ပါရယ်။ယောင်မောင်ရောမရောမဇီဂရီမှာအမေသားနဲ့စိတ်သားတပိတ်တာကိုကျက်နှစ်သောင်းလေးထောင်အင်္ဂလိပ်တပိတ်တာကျော်တကောင်ကိုအနည်းဆုံးကျက်၅သောင်းမွေးမွေရဲကဲတပိတ်တာကျော်တကောင်ကိုအနည်းဆုံးနှစ်သောင်းတစ်ထောင်ကျဲရှိပြီးကေယောင်စီတုံတိစာမောခမုံတိုင်းအလွယ်မှာမရွန်တဲလောက်စာဖရိုက်တေလို့သိရပါရယ်ဆန်တီကတော့ခပေါ်ဆဲမွေးတအိတ်ကိုတသိန်း1000ကျဲစီတလီတာကိုခနိုင်ထောင်း900ကျဲဂရက်သွန်နီတပိတ်တာကို4000ကျဲမရုတ်တိခောက်တပိတ်တာကိုကျဲ2000ခွေပြည့်ဝနေရပြီကေဒီစီနုံတိစာအယောင်စီနုံတိထဲမရွန်တဲလောက်စာဖရိုက်တေလို့လေမောင်တော်မျိုးခင်အမျိုးသမီးတယောက်ကပြောပါရယ်အခုပိုင်ကိုစီနုံတိအစားမတင်မရွန်တဲနေရတော့ ground ဒေတာအတွန်းလဲလုံးလဲစာဒေတာခန်တီအနေနဲ့ဘဝရဲတီရဲအခဲခဲဖိုက်လာနေရလို့လေဒေတာခန်တီကပြောခဲ့ပါရယ်ဒီရောခရော်လာအတုံးပြူနေရင်မရာဥပစွဲဖေးလန့်စာဆူဆူဝဝပြည့်စင်နေလို့ဒေတာခန်တီစူပေါမနာကိုတူကိုထားပူပော်နေရရလို့ဆိုပါရယ်မရာဥမှုနဲ့ပစွဲဖေးရောကိုစားသွေထားရလန့်စောလာလာဖို့အဆောင်မပြေရတီပြာစီနေရတော့နဲ့ကြီရောတာတီကဂျေသိန်းငါစီမာတီထေဝံပြီကိုတူကိုထားပူပော်နေကြရရလို့ရောတာတီကပြောပါရယ်အဖရီနမိုင်လောက်ရှိရကြခွန်လဲဖရိုက်ပြီကအခုနိုင်မူရာတီမှာရှိုင်းခေါ်တီဖရိုက်ပေါ်လာပနာလာလာဘူအဆွန်ပရီဖိုင်းနီရီတော်နဲ့ပရဲလူပူပေါ်နေကြတာဆိုဖိုက်တီလိုရောသားတီကပြောခဲ့ပါရီ။အော်ဟုတ်ပါလမ်းအစီကကြက်မှမှန်ရှိပါရယ်။အဲလမ်းကကြက်ရရသူတို့ပဇန်ဖေးကျရကနေဒီကရနာဥကိုမြေကြီးထည့်ထားလမ်းမှာရှိလား။
เอากว่าแต่เป็นเรื่องส่วนในทางนี้พี่จะไม่ว่าในพี่กูถูกกระบายนะพี่อุชงบีลงในเรื่องว่าเช่นเงินนี่ก็ภาษาเราข้างจะไปก็เอาข้างจะการนี้พี่จะไม่ว่าในพี่ยาเราที่ลงโลกโลกพี่ชอบแบบไหนนะจะเนื้ออกุศลความเกลียดพวกมึงโลกแต่พวกเราตัวพี่นี่ไปย้อนเลยสอปัจจุบันพี่จิโร่บ่าวแต่พากันก็งอคอมังกราซีนักเก็บปัญญุเนอะราติมาซาริจิโร่ดีกามราอุมรู้ก็เช่นตัวต่อมาเลลี่กูกูล่าเราในรีเลนต์กูไพบารีลาชิมาหน้าไม่เราชิรีเลนอีต้องบงตะบงเราสอปรูปรอบรีซีบริงเนียไพเดย์รูเลติยาบารีเล่ในเช้ามาชิรีชันคอดีเนเจ้าไอตีกูตีเจ้าตีโพบริกีอัฐากันเล่นข้อเจ้าเทเทข้อบนาปรูปรอบนิเกโซลีไพบารีย้อนเล่นกูปรูปรอบสอมาปรีบากูเราหนึ่งเกตีจิโรตาดีทีวอรีพิตาดีเนโรมานิไทเกอรีลูดีทีวอรีพิตาสุสุบองเจติงาสีเหล่ากูมาดีบริกีโอโกลาซิงารันนี่เราก็บอกซาลูปรูปรอบคาเกโซลีไพบารีย้อนเล่รากองกีดีท่าแค่ดีอันนี้เนมราอุมรูกูนาริวาต้อมาลาลาในบูไพบริกีเจมารีเนอริบวกไอซาดีอัตโตซอบริชอมวิลาซีบูไพดีลูลีดีท่าแค่ดีกาโปรบารีแล้วครับเดี๋ยวคุณครับเดี๋ยวไปนะคุณรู้ว่าแล้วครับคุณครับเดี๋ยวเขาว่าเขาจะมีตั้งเชื่อว่าที่คุณลองคุณครับเดี๋ยวคุณรู้ว่าแล้วครับเราอยู่ทุ่งไม้จริงหรือว่ามีเงินเสียบุ้งเสือหรือว่าไปนะจริงหรือว่าเราอยู่ทุ่งไม้อ่ะวันแรกก็อีกครั้งจริงหรือว่าเราสัมผัสไปบ้างกูวันสองดีอ่ะเขาว่าเชื่อว่าเราคุณครับเดี๋ยวเราแล้วครับที่จะสัมผัสไปบ้างกูไปแก้แก้มาเลยก็เอาไว้ยังก่อนจริงหรือว่านี่พี่เกะดีกว่าทุกวันนี้จะไปไปนะจริงหรือแล้วคุณรู้ว่าเลยประคายบริณีมาจีโร่ชอนซาเลนดิโซมูโรกาลากูเราส่วนเนจุดที่ไอทีเนลาลาโพอสอมบริเรียที่พยาซีนิเรียดวนเนจีโร่ตาตีอันเนเนกูทูกูทารุเกมบริเกปรุปรอนิเกราส่วนลีไพบารีประคายมาอากูไนมูราตีอตอนมูคามุไดไตแคโซริกริโซรูกราวเลนเตนทาอเมียปราพยาซีคาราบริเกไซกงซีตาเวชิริลูดีอันเนเนลาชีเชนดีเปรนลูปรุปรอปิโซมชีตินเรียดวนเนดีตาแกดีลาโพลาโกคาเคนิเกเตลูลีตียาบารีဒီတစ်ပတ်ကျွန်တော်နမေဇရာတတော်ဌာနကတောင်စဲတဲ့ရခိုင်စီစဉ်ဒီမှာပေါ်ပြီးဆုံးပါရောင်းကျွန်တော်အစီအစဉ်ကို DVB ရုတ်တန်လိုင်းမှာအပတ်စဉ်တနောကနေနေ့တိုင်းမိုတာဆိုင်နာရီ45မိနစ်နဲ့မေဆီမာရုတ်တန်လိုင်းမှာအပတ်စဉ်တနောကနေနေ့တိုင်းညစာသာခရောင်းနာရီ45မိနစ်ရောမှာစောင့်မျှော်ဂရီရှုအားပေးနိုင်ပါ रे ဂရီရှုအားပေးခဲ့တဲ့မိဖပေသူညီကောင်မောင်နှမကြီးအားလုံးကိုကျေးဇူးများကြီးတောင်းပါ रे နောက်တစ်ပတ်မှလေးပြန်လို့ဆုံတွေ့ကြပါမယ်